መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቀብለትና፣ ምን እሊ እንዴ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀርእ እግልኩም አሚነ ሀይሌ። ከሰልፍ ኩሉ አርእስ አክባር። ዲብ ጋሽ ባርካ ናይ 18 ዶር እጅትማዕ ምጅልስ ገብአ። እት ቅብለት በሐር ቀያሕ ጌማም ዓፍየት ክምሰል ገብአ ትሸርሐ። ዲብ ባጽዕ መራዐየት ዓይላት ሹሀዳ ተአተላሌ። እት ምፍጋር ጸሓይ አፍሪቅያ ወራር ዐንበጣ ልትፈረህ ህላ። ግዋሬ ሊብያ ላተን ድወል ናይ ደረጀት ውዘራእ ካርጅየት ህድግ ወደያ። ቦኮ ሐራም አግደ ኸጥ ቅብለት ምፍጋር ጸሓይ ናይጄርያ ደብአ። ምነ ርእስ አክባር፣ አክባር እብ ርሒቡ። ምጅልስ አቅሊም ጋሽ ባርካ ጅህድ ሕበር ናይ ሕፍዝ ማይ ወትርበት እግል ፈርያት ዛይድ እበ ለልብል ስቅራት ናይ 18ይ ዶር እጅትምዑ እት ዮም 23 የናይር ዲብ ባረንቱ ወደ። ርኢስ ምጅልስ አሰይድ ዑስማን መሐመድ ዐሊ፣ ምጅልስ እዳረት እቅሊም ጋሽ ባርካ እሰነት 2020 እግል ልውደዩ ኢቱኑ ለህላ በራምጅ ፊራር ሕፍዘት ማይ ወትርበት ዲብ በርከት እተይ ሐርስ ወሕፍዘት ድዋራት ለቡት አህምየት እንደ ፋማ፣ ክም አግደ ሽቅሉ እንደ ነዘማ እግል ልክደም እቱ ክምሰልቱ ሐቆለ ሸርሐ። አንፋር ምጅልስ ዲብ ነዘሞት ሸዐብ ወታብዖት ፈዓልያት በራምጃት እግል ልሻርኮ አትፋቀደ። ምነ ቀደም ለሐልፈ ቀራራት ምጅልስ ለበዝሕ ዲብ ፍዕል ክምሰል ወዐለ፣ ገሌ ህዬ ልትከደም እቱ ክም ሀለ ለሸርሐ ሰይድ ዑስማን፣ ዲብ መራክዝ ዓፍየት እት ደገጊት ብንየት ዐመሲ ለጸንሐ ዲቡ አካናት፣ መትነፍዖት ምስተርሓት፣ መራቀበት ሰሪት ዕጨይ፣ ዐበዮት መሻረከት ደራሰ እት ዐግሎ ተዕሊም፣ አከዶት ማይ ጽሩይ፣ ምነ ጅህድ ለለአትሐዝዮ በራምጃት ክምሰልቱ አፍሀመ። እት ክዳማት ድፍዕየት ወብዕድ እተይ ለአቅሊም ለከስስ እተ ሀበዩ ሸሬሕ፣ እት ሰነት 2012 ለሳደቀው እቱ ቀራር ካልእ ወክድ እግል ልትገናሕ ክምሰልቱ ሸርሐ። አንፋር ምጅልስ በራምጃት ዐማር እግል ልትዐወት እብ ነሻጥ እግል ልሻርኮ ወመሰል ሰኒ እግል ልግብኦ እንደ አትፋቀደ ሓክም አቅሊም አሰይድ አብርሃ ገርዘ እብ ጀህቱ፣ እት ሙጅተማዕ ለሳድፍ አሳሲ ላቱ ሓጃት እብ ሻፍግ ሐል እግል ልግበእ እሉ፣ ዲባ ለትከሰ ጀህት እንደ ተሐበረ፣ ለመሽክለት እግል ተቅለል ለትትነሰእ ምስዳር እብ ደረጀት መዕያ ለትገብእ ሰዳየት እግል ትተረድ ዶር ዐቢ እግል ለህለ እግሎም እንደ አትፋቀደ፣ እዳረት አቅሊም ጋሽ ባርከ ፈዓልየት ምጅልስ ለሐልፉ ቀራራት እግል አከዶት አውልውየት ክምሰል ለህይቦ አከደ። ምጅልስ አቅሊም ጋሽ ባርከ ደንጎበ፣ ምን ወርሕ ፌብራይር ለለአነብት ርቱብ ፊራሮ ሕፍዘት ማይ ወትርበት እስክ ደገጊት እንደ ትከረ፣ እግል ልትከደም እቱ፣ ከራብ ዕጨይ ወሐይዋናት ከደን እግል ልትከረዕ፣ ወራታት መራቀበት እግል ልተረድ፣ ምን ዐግሎ ተዕሊም እንደ ሬመው ለጸንሐው አጀኒት ክምሰል ደርሶ እንደ ገብአ፣ ወዕላታት እግል ልግበእ ወናይ ጅዋ ቀዋኒን ዲብ ፍዕል እግል ልውዓል ለልብል ቀራር ሓለፈ። እት አቅሊም ቅብለት በሐር ቀያሕ ዳፍዖት ሕማማት ዐደዮ ወአፊሖት ክዳማት ዓፍየት አስንዮት መአሰሳት ዓፍየት ለልአትናይት ሽቅል ክምሰል ሰርገለ፣ ፈርዕ ውዛረት ዓፍየት ለአቅሊም ዲብ ዮም 23 ወ24 የናይር ዲበ ወደዩ እጅትማዕ ሸርሐ። ዲበ አቅሊም ለልሰርገለ በራምጃት ፍድይት አሳሲ መርዒት ቀደም ወግረ ወሊድ፣ መዕያ ለትመርሐ ነዳፈት ድዋር፣ መራቀበት ለልዐዴ ወለኢለዐዴ ሕማማት፣ መታብዐት እም ወጅነ፣ ክዳማት ውላደት፣ ሳረዮት አጀኒት ወዳፍዖት ሕማማት ገሽለት፣ ደዋ፣ አላት ሕክምና ወመቅደረት አዳም ለትገብእ ክሰት ረአስማል እንደ ትወሰከ፣ ዲብ አድመኖት ዓፍየት ሙጅተማዕ ለልትሐመድ ዶር ቀድም ክም ሀላ ትሸርሐ። መስኢት ለፈርዕ፣ በህለት መስኡል ለፈርዕ አሰይድ ተስፋይ በክረጼን ዲበ ቀደመዩ ተቅሪር፣ መአሰሳት ዓፍየት ዔለባቡ፣ ምዴርየት አዶብሐ፣ ሸቅል ክምሰል አንበተ፣ ዲብ እዳረት ደዋይሕ ሐስተ፣ ዐሬርብ፣ ሀገር፣ ማሬት ወባይን ሐካይም አጋር ክምሰል የመመው፣ እት ምዴርየት ናቅፋ ክዳማት ዓፍየት አንያብ ወዐሎቅ ሐፋነት ለረክቦ እቱ አላት፣ ዲብ ምዴርየት አፍዓበት ህይ ሕክምና አንያብ ወዕንታት ክምሰል አንበተ እንደ ሸርሐ፣ ጅህድ ወመሰባል ሰብ ምህነት ዓፍየት ወሰብ ሽርከት ላቶም ጀሀት ተሐመደ። አሰይድ ተስፋይ እንደ አትላ፣ ዲብ እስብዳልየት ሽዕብ ለዐለ መሕገዝ አምቡላንስ ሐል ክም ረክብ፣ ዲብ ገድገድ ነቅጠት ዓፍየት ሐዳስ እግል ትትበኔ ሽቅል ክምሰል አንበተ፣ ክዳማት ለልትሐረክ ዕያዳት እግል ለሀቦ በዐል መቅደረት ክምሰል ትየመመ፣ ዲብ ኢንገል፣ ዔላ ወመሕፈድ ህዬ ንቃጥ ዓፍየት ልትበኔ ክም ሀለ ሐበረ። ወዚረት አሚነ ኑር ሕሴን ዲብ አስመዐተ ከሊመት፣ ዲብ ኩሉ መጃላት ዓፍየት ስጅልት ለህሌት ዐውቴ፣ ፈድል መሻረከት ሸዐብ ወሰብ ሽርከት ክምሰልቱ እንዴ ሐበረት፣ ውዛረት ዓፍየት መቅደረት አዳመ እንዴ አዳቀበት አሳስ ላቱ አላት ሕክምና ወዳወ እተ አዳሌ ወድዩ እባ ጸንሐት ጅህድ፣ ዲብ አንቀሶት ሞት እማት ወአጀኒት እተ ክምሰልሁመ ዳፍዖት ሕማማት ዐደዮ ለልትሐመድ ሄራር ብጹሕ ክምሰል ሀለ አብርሀት። ሓክም አቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ ህዬ፣ ባቅዓት ክዳማት ዓፍየት ሽሩጥ በራምጃት ዐማር ክምሰልቱ እንዴ ሐበረ፣ እሊ እግል ልትዐወት እዳረት አቅሊም ምስል ውዛረት ዓፍየት ለትወድየ መዓወነት ክምሰል ተአዘይድ አከደ። ሙሽተረከት እት ጀሀቶም፣ ዐመሲ ዲብ መአሰሳት ዓፍየት እግል ልትፈረጀ፣ አትናያት እግል ልግበእ፣ ዐመሲ ለጸንሐቱ መርከዝ ዲብ አንቀሶት ሞት እማት ወአጀኒት ዶር ዐቢ ሰበት ቡ፣ እበ ትወቀለት እግል ለአተላሌ አፍረዮት ወካይል ዓፍየት ደገጊት እግል ልትዳቀብ ወብዕድ ረአይ ወፊናታት ቀደመው። መትነዛም ሸባብ ሸቃላ እት ምዴርየት ባጽዕ እት ዮም 22 የናይር እተ ወድዩ ህድግ፣ እተ ለሐልፈ ሰነት ለአንበተ መርዐየት ዓይላት ሹሀዳ እብ ለትደቀበት እግል ተአተላልየ ክምሰልቱ ሸርሐ። መስኡል ለተንዚም ሻብ አታክልቲ ንጉሴ እተ ለሀበዩ ተውዴሕ፣ እስክ ሰነት 2018 ሐዋን ለጸንሐ ተንዚም እግል ለሐሶሴ እበ ገብአ ካልኣይ ተንዚም እት መደት ሐጫር ተቅይር ሰኒ ክምሰል ሰጀለ እንደ ሸርሐ፣ መጦርለ ፊራሮ እግል መራዐየት ወመዓወነት ዓይላት ሹሀዳ፣ ዲብ ፊራሮ ሕፍዘት ማይ ወትርበት ሸቲል፣ መትበራዕ ደም፣ ነዘሞት ተእሂል ምህናት፣ ተዕብያት ወመሻረከት ዲብ ዓብዮት ዱልያም እግል ልግብኦ ትፋነ። እምበል እሊ፣ መትነዛም ሸባብ ሸቃለ እብ ደረጀት አቅሊም እግል አተረዶት ወረዘቆት መቅደረት ሸባብ ሸቃለ ምዴርየት አፍዐበት እተ መናሰበት ቀደመ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀየሕ አሰይድ ሀይለ ተወልደብርሃን እተ አስመዐ ከሊመት፣ ተንዚም ሸባብ ሸቃለ እበ ማ ወድዩ ለህላ ጅህድ አሳስያይ ተቅይር ለመጽእ ክም ሀለ እንደ አፍሀመ፣ ለተንዚም ዲብ መትባዳል አምር ዶር ዐቢ ሰበት ቡ፣ ዶል ዶል ለልትርኤ ድዕፉ እብ ሸፋገት እግል ልርታዕ ሽቅል ሕበር ክምሰል ለአትሐዜ አትፋቀደ። ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመዲን ህዬ፣ አህምየት ወዶር ናይለ ተንዚም ዲብ ፈዓልየት ኤታን ስትራቴጅየት መሕበር ወጠን ሸባባት ወደረሰ ኤሪትርያ እንደ ሸርሐ፣ ዲብ ሐድረት ሓለት ወናይለ መጽእ ሓለት ወጠን እብ ፈዛዐት ወመሰባል ለከድሞ ባቅዓም ሻብ ዲብ ነዘሞት ጅህዱ እግል ለአተርድ ትፋነ። እት ምዴርየት ድባርባ ዲብ ሰነት 2019 ለልትሐመድ ወራታት ክምሰል ሰርገለ፣ ዝያድ 500 ወካይል ሸዐብ ወለከስሶም ጀሃት ዲበ ሻርከው እቱ፣ ዲብ ዮም 22 የናይር ለገብአ እጅትማዕ ትሸርሐ። ሙዲርለ ምዴርየት አሰይድ ፍረወንጌል ተክለሃይማኖት እተ ቀደመዩ ተቅሪር፣ ዲብ ከረም ዮም ዓመት 23704 ሄክታር ተሐረሰ፣ ወምኑ 19870 እክል፣ 3634 ቅርጡጥ፣ 200 አዝረአት ዜት ክምሰል ዘርአ፣ ምስለ ሰጀለት 575 ሚሊ ሜትር ለቅያሰ ዝላም ህዬ ሓለት ዘርእ ሰኤት ለበ ክምሰልተ አብርሀ። እምበል እሊ፣ ዲብ ሰቡዕ ደገጊት ዝያድ 16000 ሸትል ቡን ክምሰል ሸተለ፣ ወዝያድ 97 ምእታይት ክምሰል ባቅለ፣ ወዲብ 51 ደገጊት ለገብአ ወራታት ሕፍዘት ማይ ወትርበት ወአስንዮት አግቡይ ለለአደምዕ ክምሰል ዐለ አፍሀመ። እምበል እሊ፣ 22 ደገጊት መትናፈዐት ከህረበት ክምሰል ገብአያ፣ ዐመሲ ለጸንሐቱ መርከዝ ክምሰል ባነ፣ አምቡላንስ ሐዳስ እንደ መጸት ክድመት ተህይብ ክምሰል ህሌት ዲባ ተቅሪር ትሸረሐ። እት ደንጎበ፣ አሰይድ ፍረወንጌል መጥመጦርለ እብ ደረጀት ምዴርየት ለልሰርገለ በራምጃት ዐማር፣ ዲብ ዐዲ ሸረፈቶ፣ ዐዲ ሐዮ፣ ዐዲ ከልከልቲ ወእላበ ምን ከዛናት ጣቀረ ወምስላም ከጥ ማይ ጽሩይ ክምሰል መደደ እተ ወመሕገዘን ክምሰል ረሀ፣ ከህረበት ማይ ወገበይ ዲብ ደገጊት ለብዕድ እግል ልብጸሕ ደረጀት እብ ደረጀት ልሸቄ ክም ሀለ አፍሀመ። እት ምዴርየት ዐዲ ቀይሕ፣ እት ክዳማት ደሪስ ወአድረሶት ለሰዴ፣ እት ሽቅየት ዘሪበት ወብዕድ አሽቃላት እብ ደረጀት ሰብ ክሰት ረአስ ማል ገብእ ህለ። እብ አሳስ እሊ፣ እት መድረሰት መአንብታይት መስገሎ ዙላ ዘሪበት ትሸቄ ክም ህሌት፣ እለ ህዬ ደራሳ እባ እብ በረ ለገብእ አሽቃላት እንዴ ልትረበሾ ድራሰቶም እብ ዋጅብ እግል ልታብዖ ክምሰል ሰዴ ሙዲር ለመድረሰት ኡስታዝ መሐመድ አማን ሸርሐ። ሙዲር ምዴርየት ደዋሒ መስገሎ ዙላ አሰይድ ዐሊ ሑሴን እብ ጀህቱ፣ ዲባ ዝያድ ክልኤ ወርሕ ለትሸቀ ክዳማት ኬዋ መሻረከት ስካን እብ ዓመት፣ ዶል አውለድ አንሳት ህዬ ፍንቲት ዛይደት ክምሰል ዐለት አትአመረ። ሕድ እበ ሸቢህ እት መድረሰት ካልኣይት ደረጀት እጊለ ዘሪበት ትትበነ ክምሰል ህሌት ለሐበረ ሙዲር ናይለ መድረሰት ኡስታዝ ዑስማን ዐብደላ፣ ዝያድ 60 ምእታይት ናይለ ሽቅል ክምሰል ተመ አፍሀመ። ሙሽተረከት ናይለ ክዳማት ፊራሮ ህዬ፣ አጀኒቶም አርደት ድራሰት ጣፍሐት እግል ልርከቦ፣ መቅደረቶም ላቱ እግል ሊደው ዱልያም ክምሰልቶም አከደው። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። እት ምፍጋር ጸሓይ አፍሪቅያ ዲበ ሐልፈያ 25 ሰነት ምነ ትረአ ለአካ ክምሰልቱ ለልትሀደግ ወራር ዐንበጣ ባዶብ፣ ዲብ ደማነት ናብራ ድወል መንጠቀት ፈርሀት ክምሰል ከልቀት ሐበረ። ሙነዘመት ናብራ ወሐርስ ሙነዘመት ምጅልስ ቅራን ፋኦ እተ ለአፍገረቱ ሸሬሕ፣ ለብዝሔሁ ለገልብቡ ርሕብ አርድ ወእብ ጅንሱመ ፍንቱይ ክምሰልቱ ልትሸረሕ ለሀለ አንበጣ፣ እብ ፍንቱይ ዲብ አቶብያ፣ ሶማልያ ወኬንያ ብቆት ዐባይ ጋብእ ክምሰል ሀለ፣ ጅህድ ሕበር ሐቆ ኢገብአ እግሉ ለለአጀርየ መደረት ቀላል ክምሰል ኢትገብእ አትአመረ። ክም እሊ ጅንስ ወራር ዐንበጣ እት ኬንያ፣ ዲበ ሐልፈ 70 ሰነት ምነ ትረአ፣ ሕድ ለሸብህ ወራር ባልዒን ለትከይረመ ክምሰልቱ ለሸርሐት ለሙነዘመት፣ ዝያድ ለለአፈርህ ጋብእ ክምሰል ሀለ አፍሀመት። ለዐንበጣ እት ኤረትርየ ወጅቡቲመ እት ሕዱድ ድዋራት ክምሰል ትረአ ለሐበረት ለሙነዘመት ናብራ ወሐርስ ሙነዘመት ምጅልስ ቅራን፣ እስክ እንክር ቅብለት ምፍጋር ጸሓይ ዩጋንዳ፣ እንክር ግብለት ምፍጋር ጸሓይ ግብለት ሶዳን ወግብለት ምውዳቅ ጸሓይ አቶብያ እግል ኢሳግም ፈርሀት ክምሰል ህሌት እንደ ሸርሐት፣ ሻፍገት ወለትመቅረሐት መራቀበት እግል ትግበእ ሊከ ቀደመት። ጠቢዒ ለኢገብአ ሓለት ጀው አግደ ሰበብ ናይ እሊ ወራር ዐንበጣ ክምሰልቱ ለትሐብር ለሙነዘመት፣ ለምን ወርሕ ኦክቶበር ሰነት 2019 እት ርሒብ ክፋል ምፍጋር ጸሓይ አፍሪቅያ ለትረአ ድቁብ ወጠቢዒ ለኢገብአ ዝላም፣ ለገብአት ዝላም ትርድት ቤጭ ዐንበጣ እት መደት ሐጫር እግል ልትዋለድ መግል ልትወለድ ጀው መናስብ ክምሰል ዐለ ለፍህም። እት ኤሪትርያ፣ እት ዮም 20 ወ21 የናይር ምን ራስ ታርማ እስክ አቦኪሎማ ለትመደደ ሕዱድ ድዋራት እቅሊም ግብለት በሐር ቀያሕ ለትረአ ምን አቶብያ ለትዐደ ዕሽል ዐንበጣ መደረት እንዴ ኢለአጀሬ እስክ በሐር ክምሰል አልተጀሀ ልትፈቀድ። ቀደም እለ ምን ዮም 12 እስክ ዮም 16 ኖቨምበር እት አቅሊም ግብለት፣ ምን ዮም 19 እስክ 22 ኖቨምበር ህዬ እት አቅሊም ቅብለት በሐር ቀያሕ ለትረአ ዐንበጣ ዐጮይመ፣ እብ መዓወነት ውቅል እብ ምህነት ሐርስ፣ ሸዓብ ወአንፋር ቅዋት ድፋዕ እት መደት ሐጫር እት ሐንቲ መራቀበት ክምሰል አተ ለኢልትረሰዕ ቱ። ግዋረ ሊብያ ላተን ድወል አፍሪቅያ ማልዕ ዮም 23 የናይር እት መዲነት አልጀዛእር ናይ ደረጀት ውዘራእ ካርጅየት ወወካይል ህድግ ወደየ። እታ እብ መባደረት ሕኩመት አልጀዛእር ለትነዘመ ወዕለ፣ ውዘራእ ካርጅየት ወውቁላም ወካይል ቱንስ፣ ምስር፣ ሶዳን፣ ማሊ፣ ጫድ ወኒጀር ሻረከው። እታ ለሐልፈት ሰንበት ዐባይ ዮም 19 የናይር እት መዲነት በርሊን ለገብአ ህድግ ሜርሐት መትቃውመት ሊብያ ለመርሐ ወዚር ካርጅየት አልማንያ ሃይኮ ማስማ ሽሩክ ዐለ። ለወዕላ ለመርሐ ወዚር ካርጅየት አልጀዛይር እተ ለሀበዩ ሙእተመር ሰሓፊ፣ ለወዕላ እት ሊብያ ብጽሕት ለህሌት እትፋቅየት አብጠሎት ዘብጥ እግል ትስከብ ወወሱክ መትአታታይ በረ እግል ልትሀወን ፍረ ክምሰል ለህለ እግሉ ክምሰል ደምን ሸርሐ። እተ እት መዲነት በርሊን ለገብአ ህድግ ሰላም፣ ክልኢቶም ለጀሀት ለህለ ፈርግ እብ ስያሰት እግል ልስከብ እግል ልስቴ፣ እትፋቅየት አብጠሎት ዘብጥ እግል ትግባእ ሐቆ ትፋሀመው፣ ዱቅሪ አትያት ለህለያ ቅዋት ህዬ እብ መነዘመት ምጅልስ ቅራን ዲብ ሊብያ ቅሩር ለህለ መኔዕ እግል ለሐሽማ ክምሰል አተፋገያ ልትአመር። ሰለስ አምዕል ምነ እትፋቅየት ዲብ ምፍጋር ጸሓይ ሊብያ እብ ጀነራል ከሊፋ ሐፍተር ለልትመርሖ ቅዋት መትቃውመት ትርክ፣ መከረይ ጣይራት መዲነት ትሪፖሊ እንደ ትናፈዐው፣ እት ሊብያ ህጁም ጣይራት ወወራራት ጀሳሰት ወዱ ክምሰል ህለው እንደ ሸከው፣ ለምን ወእስክ ዲብ መከረይ ጣይራት ለገብእ ክዳማት ሀድፍ ብዕድ ክምሰል ቡ ቀደም እለ ክምሰል ሐዘረው ልትፈቀድ። እምበል እሊ፣ ለቅዋት ተውዚዕ ብትሮል ናይለ ደውለት ዳብአሙ ሰበት ህለው፣ ሊብያ መሻክል እቅትሳድ እግል ኢሳድፋ ፈርሀት ህሌት። እት ሊብያ፣ እት ፍንጌ እብ ሙነዘመት ምጅልስ ቅራን ለተአመረት እት መዲነት ትሪፖሊ ለህሌት ሕኩመት ወድዳ ልትሓረቦ ለህለው ቅዋት ጀነራል ከሊፋ ሐፍተር ገብእ ለህለ ጅህድ፣ እግል ግዋረ ላተን ድወል አፍሪቅያ ዝያድ ለልአስፍ ክምሰል ወደዩ ተቃሪር ለሐብሮ። ቦኮ ሐራም መንጠቀት በርኖ ምስል ብዕድ ክፋል ናይጄርያ ለለሓብር አግዳ ኸጥ ቅብለት ምፍጋር ጸሓይ ናይጄርያ ሀደፍ እንደ ወዳ እበ ወደዩ ማ ወድዩ ለህለ ህጁማት ለመንጠቀት ምን ብዕድ ክፋል ናይለ ደውለት እግል ኢትትፈንቴ ለልአስፍ ክምሰልቱ ተቃሪር ለሐብር። እብ ሙፈጀራት ገብእ ለህለ ህጁም እርሃብ ዲበ ዓሲመት በለድ ዓሲመት እቅሊም ቦርኖ ላተ መዲነት ማድጉሪ ምስል መዳይን ብዕዳት ለለሓብር አግደ ኸጥ ገብእ ሰበት ሀለ፣ እት ሐረከት ናይለ መንጠቀት መታክል ጋብእ ክምሰል ሀለ ተቃሪር ለሐብር። ሀደፍ ህጁም እርሃብይን ቦኮ ሐራም ለዲበ ሐልፋ ስስ ሰነት ደማን ለለህይብ እንደ ትበህላ ልትሸረሕ ለጸንሐ እግል መዲነት ካኖ ወማይዱግሪ ለለትራክብ አግደ ኸጥ ጽርግያ ጋብእ ክም ሀላ ለሸርሕ ተቃሪር፣ ፍርህ ስካን ለድዋር ዛይድ ክምሰል ሀለ ለአፍህም። ለቅዋት እርሃብ እብ አግደ ኸጥ ለዐለ ዐባይ ወነኣይሽ ኮብሪ ለደመረ ህጁም ቀናብል ትሉሉይ ወደ ሰበት ጸንሐ፣ ኸጥ ለኸጥ እብ ድሩዓት መካይን ዴሽ እግል ልትሓላለፍ ዲቡ ስዱድ ጋብእ ክምሰል ሀለ ልትሸረሕ። እምበል እሊ ቦኮ ሐራም ሰነት 2018 ዴሽ ሕኩመት ባሱ ለዐላ ብዙሕ ድዋራት አቅሊም ቦርኖ እት ሐንቲ መራቀበቱ ዋድዩ ሰበት ሀላ፣ ፈርሀት መዋጥኒን ምን አምዕል ዲብ አምዕል ዘይድ ገይስ ክምሰል ህሌት ልትሀደግ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያም ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዘ ታብዐት ታርፍ ለሀላ በራምጅና እግል ነሓልፈኩም ቱ፣ እብ እንክርየ ደሐን መየው።